जय जगन्नाथ। आज आसतु आमे गोटे रोग विषय जानिबा। जो रोगटीर पूर्वर नाम शुणिले आम भितर गोटे भयर वातावरण सृष्टि होउथला एवं जो रोगटी पई साधारणतः आमे माने कहूथलु जे यह होछि तार पूर्व जन्मर कला फल बा ताकू भगवान अभिशाप देइचंदी। यह अभिशाप फल बा किए गुणीगारेडी करी एभली एक रोग को तार शरीर मध्य सृष्टि करिछि। तो से रोगटीर नाम होछि कुष्ठ रोग बा लेप्रोसी बोली कहा जाय थाए। एबे এই रोगटी बहुत भाव कमी गलानी, जहा कि प्राय अप्रोक्सीमेटली देखिया गले 20,000 रे बा 20,000 लोकंग मध्यरे जनकु এই कुष्ठ रोगटी हेउछि। किंतु आग भली जो भली लोक मानक कुष्ठ रोग हेउथिले तांकर गोड़ हाथ एगुड़िक सबू घा फा जोर होगी, एगुड़िक सब खंडिया से विभिन्न प्रकार पूज रक्त एगुड़िक बाहरुला एवं यह आस्ते आस्ते शरीर मध्य एगुड़िक नष्ट हो जाउथिला। आंगुठी गुड़िक घा होइकिरी एगुड़िक खंडिया होइकिरी आ काम करू नथिला एवं एगुड़िक आस्ते आस्ते शरीर अलगा मध्य हो जाउथिला। तो आपण माने कुष्ठ रोग विषय सब जानिथिबे। आमे मध्य बहुत आगुरु देखीचे जे कि कुष्ठ रोग रे पीड़ित लोक माने भिक्षावृत्ति करंती, काहेकि ना सेमानक गाँरु तड़ी देई थांती। लोक माने सेमानक समाज रे रहिबार कोनोसी सुजोग देई न थांती। सेमानक पिला माने मध्य अनाथ होई जाई थांती। सेमानक पाठ पढ़िया को मध्य आगे सुजोग दिया जाउ नथिला। सेमानक सबले एक घरिकिया बा अलगा करिकि रखा जाउथिला। एमति सेमाने नाई नथिबा असुविधार सम्मुखीन सब हेउथिले। समाज ठारू से दूरे रोते, गाँव शेष मुंडे मध्य से बास करुले एवं सेमानकर इनकम कहले से भिक्षावृत्ति करिकी जीवन निर्वाह करुले। एक बहुत कष्टदायक जीवन से निर्वाह करती। तो कथा पदक आम कही था जे रागिगले तोते कुष्ठ हो जाऊ, ताने से धरा माने पूर्वे से रोगटी को एक बड़ रोग बोलिकी धरी नि जाउथला। जेमति कि एबे आमे कैंसर एड्स एगुड़िक होगले आम गोटे भय पाई जाऊँ। से सेमती कुष्ठ रोग ना शुणिले आम मन भर गोटे भयर वातावरण सृष्टि होता। किंतु वर्तमान ये रोग समूले विनाश होगा बसलानी कहले अत्युक्ति हेब नाही। ये रोग आस्ते आस्ते कमी गलानी, कारण लोक मानक पाखरे अवेयरनेस जो विभिन्न प्रकार खबर कागज टीवी माध्यम रे रोग किपरि भल होई परिबो, कोन कले आम एथर मुक्ति पाई परिबा ताहा लोक माने जानिलेनी एवं से सतर्क हेलेनी, जा फल रोगी संख्या दिन दिन कमी कमी जाउछि। यह कौनसी अभिशाप भगवानकर अभिशाप बा जंत्र मंत्र जो होई न थाए। यह साधारणतः गोटे बैक्टेरिया जो होता है। से बैक्टेरिया नाम होछि माइकोबैक्टेरियम लेप्री, जहाँ जोगु ये रोगटी व्यापी थाए। ये रोग हेले कौन साइन सिम्पटम्स देखा जाई थाए ना, ये रोग हेले साधारणतः आमर शरीर रे बा चम उपरे घा होई जाई थाए, जे कि गोदरा लगे। आमर नर्वस सिस्टम बा नर्व गुड़िक डैमेज हो जाई थांती, नर्व गुड़िक फुली जाई थांती। आम किसी सेंसेशन रहे नहीं, आमको टच कले आम किसी जानी परिबा नहीं एवं घा गुड़िक धीरे धीरे बढ़ी चलो, से तो रक्त पूज मध्य बाहर एवं आस्ते आस्ते शरीर क्षय होगा लगे एवं आखि उपरे मध्य यार खूब प्रभाव पड़ी थाए। बहुत दिन रोग हो गले आखि को मध्य भल कि देखा जाए नहीं। आम पंगु भली हो जाता, कौन कार्य मध्य हाथ गोड़ आम भल कि काम करे ना, नर्व गुड़िक सब डैमेज हो जाता है, स्किन गुड़िक खराब हो जाता है। तेणु ये रोगटा बहुत भयंकर धारण करें जदि आम तार सठिक चिकित्सा न करिबा। किंतु आजिकल यह भल हो गलानी। ये रोगटी साधारणतः सबु एज ग्रुप रे होई थाए। किंतु एबे ये रोग हेले मागणार औषध मध्य सरकार तरफ मिलुछि
କାରଣ ଏଇ ଔଷଧ ଗୁଡ଼ିକ ଠିକ୍ ଯକ୍ଷ୍ମା ରୋଗ ଭଳି ଅଧିକ ଦିନ ଖାଇବାକୁ ପଡ଼ିଥାଏ ଆଣ୍ଟିବାୟୋଟିକ୍ସ, ଏବଂ ମିନିମମ୍ ତ 6 ମାସ ଖାଇବାକୁ ପଡ଼େ, ବେଳେବେଳେ ବର୍ଷେ 2 ବର୍ଷ ପର୍ଯ୍ୟନ୍ତ ମଧ୍ୟ ମେଡ଼ିସିନ ଖାଇବାକୁ ପଡ଼ିଥାଏ। ଏହା ନିର୍ଭର କରେ କେଉଁ ପ୍ରକାରର କୁଷ୍ଠ ରୋଗ, ଏବଂ এই ରୋଗ ପାଇଁ ସମସ୍ତ ପ୍ରକାର ଟେଷ୍ଟ ମଧ୍ୟ ସରକାର ଡାକ୍ତରଖାନାରେ ମାଗଣାରେ ହେଇପାରୁଛି। এই ରୋଗର ଟେଷ୍ଟ କରିବା ପାଇଁ ଆମର ଚର୍ମ ବା ଟିସ୍ୟୁ ନେଇକି ପରୀକ୍ଷା କରାଯାଇଥାଏ, ଏବଂ ଆମର ନର୍ଭ ସେଲ୍ ବା ଶରୀରର କିଛି ଅଂଶ ନେଇକି ଏଗୁଡ଼ିକ ସବୁ ପରୀକ୍ଷା ନିରୀକ୍ଷା ଦ୍ୱାରା ଜଣାପଡ଼ିଥାଏ, ଯେଉଁଟାକୁ ଆମର ବାୟୋପ୍ସି ବୋଲି କୁହାଯାଉଛି। ତ ସ୍କିନ୍ ବାୟୋପ୍ସି, ନର୍ଭ ବାୟୋପ୍ସି ଏଗୁଡ଼ିକ ଦ୍ୱାରା ଜଣାପଡ଼ିଥାଏ। ଏବଂ ପୂର୍ବରୁ ଆପଣମାନେ ଦେଖିଥିବେ ଆଡଭର୍ଟାଇଜମେଣ୍ଟ ସାଧାରଣତଃ ଦିଏ ଏଇ କୁଷ୍ଠ ରୋଗ ପାଇଁ, MDT ଖାଆନ୍ତୁ କୁଷ୍ଠ ହଟାନ୍ତୁ। ଅର୍ଥାତ୍ MDT ମାନେ ମଲ୍ଟି ଡ୍ରଗ୍ ଥେରାପି। ମଲ୍ଟି ଡ୍ରଗ୍ ଥେରାପି ମିନ୍ସ ଏହାକୁ ଭଲ କରିବାକୁ ହେଲେ କୌଣସି ଗୋଟିଏ, କାରଣ ଆମେ ଜାଣିଛେ ଯଦି ଗୋଟେ ବ୍ୟାକ୍ଟେରିଆଲ ଇନଫେକ୍ସନ୍ ହେଉଛି ମାନେ ତାକୁ ଆଣ୍ଟିବାୟୋଟିକ୍ସ ଦିଆଯିବ। ଏହା ଯେହେତୁ ଗୋଟେ ବ୍ୟାକ୍ଟେରିଆଲ ଇନଫେକ୍ସନ୍, କିନ୍ତୁ ଏଠି ଗୋଟିଏ ଆଣ୍ଟିବାୟୋଟିକ୍ସ କାମ କରେ ନାହିଁ। ସାଧାରଣତଃ ମଲ୍ଟି ଡ୍ରଗ୍ସ ଥେରାପି ଦିଆଯାଇଥାଏ, ଅର୍ଥାତ୍ 1ରୁ ଅଧିକ ଆମେ ଆଣ୍ଟିବାୟୋଟିକ୍ସ ସାଧାରଣତଃ ଡକ୍ଟର ଆଡ଼ଭାଇସ୍ କରିଥାନ୍ତି। ଏବଂ ଏଥିପାଇଁ ଯେଉଁ ଔଷଧ ବ୍ୟବହାର କରାଯାଇଥାଏ ବା ମେଡ଼ିସିନ, ସେଗୁଡ଼ିକ ହେଲା ଡ୍ୟାପସାନ୍, ଆମର କ୍ଲୋଫାଜିମିନ୍ ଆଉ ରିଫାମ୍ପିସିନ୍। ତ ଏଇ ମେଡ଼ିସିନ ଗୁଡ଼ିକ ସାଧାରଣତଃ ପେସେଣ୍ଟକୁ ଦିଆଯାଇଥାଏ, ଏବଂ ତାହା ସହିତ କେତେକ ପେସେଣ୍ଟକୁ ମଧ୍ୟ ଡକ୍ଟର୍ସ ମାନେ ଭିଟାମିନ୍ସ ବା ଗ୍ୟାସ୍ ଟ୍ୟାବଲେଟ୍ ଏଗୁଡ଼ିକ ମଧ୍ୟ ଆଡ଼ଭାଇସ୍ କରିଥାନ୍ତି। ଯଦି ଆମେ ନିୟମିତ ଡକ୍ଟରଙ୍କ ପରାମର୍ଶ ମାନି ଏହି ଔଷଧ ଗୁଡ଼ିକ ଖାଇବା, ତାହେଲେ ନିଶ୍ଚିତ ଭାବରେ କୁଷ୍ଠ ରୋଗରୁ ଆମେ ମୁକ୍ତି ପାଇପାରିବା, ଏଥିରେ ସନ୍ଦେହ ନାହିଁ। ଏବଂ ଏହି କୁଷ୍ଠ ରୋଗ ହୋଇଥିଲେ ଏହାକୁ ସାଧାରଣତଃ 2 ପ୍ରକାର ଶରୀରର ମଧ୍ୟରେ ଦେଖାଯାଇଥାଏ। ଯେମିତିକି ଗୋଟେ କୁଷ୍ଠ ରୋଗ ହୁଏ ଯଦି 5ରୁ କମ୍ ପ୍ୟାଚ୍ ଆମ ଶରୀର ଉପରେ ଦେଖାଯାଇଥାଏ, ତାହେଲେ ସେଥିପାଇଁ ସାଧାରଣତଃ 2 ପ୍ରକାର ଆଣ୍ଟିବାୟୋଟିକ୍ସ ୟୁଜ୍ କରନ୍ତି, ଯେମିତିକି ଡ୍ୟାପସାନ୍ ଏବଂ ରିଫାମ୍ପିସିନ୍। ଯଦି 5ରୁ ଅଧିକ ପ୍ୟାଚ୍ ଗୁଡ଼ିକ ଆମ ଶରୀର ଉପରେ ଦେଖାଯାଇଥାଏ, ତାହେଲେ ଡକ୍ଟର ବେଳେବେଳେ 3 ପ୍ରକାରର ଆଣ୍ଟିବାୟୋଟିକ୍ସ ୟୁଜ୍ କରିବା ପାଇଁ ପରାମର୍ଶ ଦେଇଥାନ୍ତି, ଯେପରିକି ଡ୍ୟାପସାନ୍, କ୍ଲୋଫାଜିମିନ୍ ଆଉ ରିଫାମ୍ପିସିନ୍। ଆଉ ରେଜିଷ୍ଟାନ୍ସ ହେଲେ ତାର ଡ୍ରଗର ରେଜିମେନ୍ସ ମଧ୍ୟ ଚେଞ୍ଜ ହୋଇଯାଇଥାଏ, ସେ ଡାକ୍ତରଙ୍କ ଉପରେ ନିର୍ଭର କରିଥାଏ। କିନ୍ତୁ ଆମେ ନିଶ୍ଚିତ ଭାବେ ଜାଣିବା ଦରକାର ଯେ ଏଇ ଯେଉଁ ସାଇନ୍ ସିମ୍ପଟମ୍ସ ଦେଖାଯାଇଥାଏ, ବେଳେବେଳେ ନାକରୁ ପାଣି ବୋହିଥାଏ, ଏବଂ ଆମ ସ୍କିନ୍ ଉପରେ ସେ ଯେଉଁ ଘା ହୋଇଯାଇଥାଏ, ଗୋଦଡ଼ା ଲାଗେ, ଚିମୁଡ଼ିଲେ ସହଜରେ କାଟେ ନାହିଁ। ତ ଏଇଭଳି ଯଦି ସାଇନ୍ ସିମ୍ପଟମ୍ସ ଦେଖୁଛନ୍ତି, ମୁଁ ମଧ୍ୟ ଏହାର ଗୋଟେ ଫଟୋ ଅପଲୋଡ଼ କରିବି, ଯେଉଁଟାକି ଆପଣ ଦେଖିନେବେ। ଯଦି ଏଇଭଳି ସାଇନ୍ ସିମ୍ପଟମ୍ସ ଦେଖାଯାଉଥାଏ, ତାହେଲେ ଡକ୍ଟରଙ୍କ ପରାମର୍ଶ ଗ୍ରହଣ କରନ୍ତୁ। କୁଷ୍ଠ ରୋଗ ହୋଇଛି ବୋଲି ଶୁଣି ଭୟ କରନ୍ତୁ ନାହିଁ। ଏହା ଏକ ଜୀବାଣୁଜନିତ ରୋଗ, ତେଣୁ ଆମେ ଆଣ୍ଟିବାୟୋଟିକ୍ସ ବା ମେଡ଼ିସିନ ନେଲେ ସେ ଜୀବାଣୁଟି ମରିଯିବ ଏବଂ ଆମେ ଏଥିରୁ ମୁକ୍ତି ପାଇବା। କିନ୍ତୁ ହଁ, ଏହା ଦିନେ 2 ଦିନ କି 5 ଦିନର ମେଡ଼ିସିନରେ ଭଲ ହୁଏ ନାହିଁ। ଏଥିପାଇଁ ଟିକେ ଅଧିକ ଦିନ ଧରି ମେଡ଼ିସିନ ଖାଇବାକୁ ପଡ଼େ। ତ ଆମେ ଡକ୍ଟରଙ୍କ ପରାମର୍ଶ ମାନିବା, ଏବଂ ଯଦି ଆମେ ସଠିକ୍ ଏହାର ବିନିଯୋଗ କରିବା, ତାହେଲେ ଆମେ ନିଶ୍ଚିତ ଭାବରେ କୁଷ୍ଠ ରୋଗରୁ ମୁକ୍ତି ପାଇବା। ତେଣୁ ଆସନ୍ତୁ ଏ କୁଷ୍ଠ ରୋଗକୁ କିପରି ହଟାଇବା, ସେଥିପାଇଁ ଆମେ ସଚେତନ ହେବା ଏବଂ ରୋଗୀକୁ ଘୃଣା ନ କରି ରୋଗକୁ ଘୃଣା କରିବା, ଏବଂ ଠିକ୍ ସମୟରେ ଡକ୍ଟରଙ୍କ ପରାମର୍ଶ ମାନି ମେଡ଼ିସିନ ଖାଇବା, ଏବଂ ଶେଷରେ ଆମେ ଭଲ ହୋଇ ସୁସ୍ଥ ଜୀବନଯାପନ କରିବା। ଧନ୍ୟବାଦ।